تعرفت من قال بون ራትዕ በሊ ይትራክብ ኣላ። ኣዘ ከም ተሃይባ ያው ሰለሰኒ ተሃይባ እንግሊሽ መሲላ እታ ሽምኪ። ራትዕ በሊ ይትራክበት ኣለ። 350 መብሩክ። ኣብ ሕሩፋት ትግራይት ለከትበ ኤርትሪ መን ልትበሃል? ናፍዕ ቱ ወላ ነፋዕ? ናፋዕ ዕትማን። ስሜታ ብዕብ ታምራ? ናፋዕ ዕትማን። ነፋዕ ዕትማን ዕጄል። ዕጄል። 100፣ 100። መርሐባ ብኩም ሓይሳም ወሓይሳት ሕዱር አሰናይ እት ግርበት ሰነት 2010 ክምሰልሁመ ሰነት 2020 አብጽሔና ዲእምብል በርናምጅ ማዕሉማት ዓም ግነ አስተብዴ። አዜ ለበርናምጅ እብ ዝክረት ሹሀዳ ግነ እንብቱ ክሊና ምን መጋሲትና ብጣርነ ንግባእ። ዳለው እግል ዝክረት ሹሀዳ። ዝክረ ሹሀዳ። ክበሮ ገሰው። ሓይሳም ወሓይሳት መተንስያት ክርን ገቢል ኤረትርያ፣ በርናምጅ ትግረይት ክምሰልሁመ መተቅብለት ተለፍዝዮን ፍሮዕ ትግረይት። እሊ ለዲብ ክል ግርበት ሖል እብ መናሰበት ከብተ ሰነት ሐዳስ፣ ክርን ገቢል ኤረትርያ ሽዕበት ትግረይት፣ ምስል ገቢላ ወአጅህዘት ሕኩመተ ዲብ ክል ምድር ኤረትርያ ለትወድዩ በርናምጅ ጅግራ ማዕሉማት ዓም ቱ። እሊ በርናምጅ እሊ እግል 24 ኢነት ዲብ 24 ለትፈናተ አካናት ኤረትርያ ቀደም እለ ጋብእ ቱ። መናሰበት እንቡተት ሰነት 2020 ዮም ዓመት ጅግረ ማዕሉማት ዓም እብ መዓወነት ውዛረት እዕላም ወቅዋት በሐር ኤረትርያ እተ መርከዝ ቅዋት በሐርና ላቱ መዐስከር ቅዋት በሐር ኤረትርያ ገደም ገብእ ህላ። ከሰነት 2020 ሰነት ኬር ወበርከት፣ ሰነት ጽጋብ ወርሀየት፣ ሰነት ሰላም ወጠላለት ዝላም ሊደየ እግልና ዲብ እምብል፣ በርናምጅና እብላ ሰነት ለትብል ሽዕር እብ እብራሂም መሐመድ አድም ምን ቅዋት በሐር ኤረትርያ ሕበር ነአተንሴ፣ ክምሰልሁመ ሕበር ንትፈረጅ። ፈደል እብራሂም መሐመድ አድም፣ ሽዕር ሰነት። ሰነት። ዕልብ ተለ ሰነት እብ ሐተ ክልኤ ተዓደደት፣ ሎሃ ህታታ ወእለ ለዮም ወለደት። ሐተ ሸሀር ይአንቀሰት ወሐተ ሸሀር ይቃርደት፣ 12 ወሬሕ ተ በዲር ዲቡ ተሐደደት። እብ ሰልሰለስ ካፈለት ክብ አርበዕ ጽምድ ወተደት። 20 ዘመን አዶረት ወ20 ሰነት ዝያደት፣ ነአርሕብ እባ እብ ሕበር ዮምመ አጀደደት። ማጸት ህሌት እት ሖላ ሰነት ለሰነት ትዳገን፣ ጣበሽ ትቤ እት ሽፍር ዓይረት ህሌት ምን ከደን። ጀዳድ እበ ሐሪታ ለኩሉ እግላ ልትሀገን፣ ሐዳስ መፈተይታ ክእበ ክንዶል ትትሸገን። አጅል ትምኔት ወፋል ሰኒ ንደሐር እተ ወንድዔ፣ ገለብ ብሶት ትግበአነ ምን ክል ጃእር ልትነዔ፣ ደሐን ወመስኩበት ምነ ሃባት ለልክዔ፣ ምነ ሃባት ለልልዔ፣ ሰነት ሀቦ ወንስኦ፣ ሰነት አርዛቅ ልትክዔ፣ ዓይረት ግል ትትፈረር ወፍርድ ግል ትትርዔ። ደፍአት ትግበአነ ለትስዕም እት መላትሕ፣ ረሕመት ትመንሐነ ደበኒ ተካትሕ፣ ሰነት አማን ወደማን ሸፍ ሊትከራክሕ፣ ዓፍየት ወአኑፍ ቅዱይ ድዋር ሊተትካስሕ፣ ንኡሽ ለዐቤ እታ ወዐቢ እት መባጽሕ። ሰነት ሰእየት ዐስተር ተ እግል ዝላም፣ ሰእየት ምድር ተ አይበድ ልልበስ ወዕላም፣ ሰእየት መስኩበት ተ እግል ዕረ ወሰላም፣ ሰእየት ንዋይ ተ ወሰእየት አዳም፣ ወእሊ ልስእኑ ልብል ዓመት ጸላም፣ እግለ ባርህ ኖረ ሴረ ጻብጠት ክም ዐጽላም፣ ሕስር ዎሮት አላባ ትግዕዝ እምበል አትካራም። ለሔተ ሊካድማ ቃዩም ፍረ ኢረኩብ፣ ምዶል ሰነት ጻውሩ ፍረ ልእግሉ ነአኩብ፣ ሰነት መጽዐን አለባ ወኢትረፍዕ እት መናኩብ፣ ሰነት ወቃይ ፈቴ ህኩይ ተአበ ወሰኩብ፣ ወሐቆም ዐጸም ይሀላ ቀደም በገስ ሼኩብ። ከሰነት ገያዲት ተ ትስዐ ወኢትትከረፍ፣ ንትመስነያ ኖስነ ምስለ ቀደም ንሕለፍ፣ ሕድት ኢረኩባ ብዝሕት ለኢልትከለፍ፣ ወሐቆ ብዙሕ አውቄካ ከሪፍ ትስዐ ወከለፍ፣ ገያዲት ተ ትስዐ ወኢትትከረፍ፣ ኖስነ ንትመስነያ ምስለ ቀደም ንሕለፍ፣ አክለ ኒኪድ እብ ካዱም ምግብ እገር ኢንትረፍ። አክለ ኒኪድ እብ ካዱም ምግብ እገር ኢንትረፍ፣ ሕድት ኢረኩባ ብዝሕት ለኢልትከለፍ፣ ወሐቆ ብዙሕ አውቄካ ከሪፍ ትስዐ ወከለፍ፣ ከምስል ሰነት ንግመያ ዐባይ ለትትሀረፍ። ሽክረን። ሽክረን እብራሂም፣ ነሐምደከ። ሓይሳም ወሓይሳት መተንስየትና ክምሰልሁመ መተቅብለት ተለፍዝዮን ኤረትርያ፣ አዜ ሙዲር ዓም ቅስም ክርን ገቢል ኤረትርያ አሰይድ ግርማይ በርሄ ዓሲምባ ከሊመት እብ ክሱስ እለ መናሰበት እግል ልቀድም እብ ሕሽመት እንሰር ዐዝሞ። ዝኸበርኩም ኣዘዝትን ኣባላት ሓይሊ ባሕርን ኤርትራ፣ ዝኸበርኩም ዕዱማት ኣጋይሽ፣ ተወዳደርትን ዝኸበርኩም ኣዳለውቲ መደብ ውድድር ሓፈሻዊ ፍልጠት፣ ከምኡውን ብዝተፈላለየ ስራሕ ዝመጻኹም ኣባላት ሚኒስትሪ ዜና፣ ኩልኹም ብሓባር ሰላምታይ ተቐበሉ። ኩልና ከም እንርድኦ፣ ተልእኾ ሚኒስትሪ ዜና ኣብ መንጎ መንግስትን ህዝብን ዘሎ ባህርያዊ ቀለቤት ዝድርዕ፣ ፖሊሲታትን ልምዓታዊ መደባት መንግስትን ኩለንተናዊ ፖለቲካውን ቁጠባውን ባህላውን ገስጋስ ሃገርና ዘጉልሕ፣ ህዝቢ ርእይቶታቱ ዝገልጸሉ ምቹእ መድረኽ ዝፈጥርን ንዞባውን ኣህጉራውን ፍጻሜታት እውን ብመንጽር ሃገራዊ ረብሓ ዝድህስስ ብምዃኑ፣ ሓበሬታ ካብ ኩሉ ንኹሉ ኣብ ኩሉ ንዝብል መትከል ኣጥቢቑ ይሰርሓሉ ነይሩ፣ ሕጂ እውን ክሰርሓሉ እዩ። ሚኒስትሪ ዜና ተልእኾኡ ክውን ንምግባር ኣብዚ እዋን እዚ ኣብ ከቢድ ቃልሲ ተጸሚዱ ይርከብ። ምስ ግዜን ኩነታትን ንምስጓም፣ ኣድማስ ፈነውኡ ንምሕያል፣ ንዝኸበቦ ውድድራትን ተጻብኦታትን ንምፍንጣስ፣ መንግስቲ ብዝመደበሉ ገዚፍ ባጀት ካብ ኣናሎግ ናብ ዲጂታል፣ ሕጂ ድማ ናብ ዝለዓለ ዋላ ንምድያብ መስርሕ ዲጂታላይዜሽን ተጀሚሩ ኣሎ። ክቡራት ኣዘዝትን ኣባላት ሓይሊ ባሕሪ ኤርትራ፣ እቲ ዘሐብንን ዘገርምን ድማ፣ ኣብቲ ኣብ ምዕቃብ ሉዓላውነት ሃገርና ዝተጸመድናሉ እዋን እውን ከይተረፈ፣ ንዘጋጠሞም ብድሆታት ሰጊሮም፣ ተሳትፎ ሕብረተሰብ ኣብ ማዕከናት ዜና ንምርግጋጽን ንምትብባዕን ንዝተጻወትዎ ተራ እንዳዘከርኩ፣ ብፍሉይ ታሪኽ ህዝቦምን ሃገሮምን ዝፈልጦን ዝወርሱን፣ ንኽብረት ሕብረተሰቦም ብልቢ ተቐቢሎም ኣብ ምርግጋጽ ሉዓላዊነት፣ ልምዓትን መኸተን ሃገራዊ ግቡኦም ዝጻወቱ፣ ሕድሪ ሰማእታት ዝስከሙ መንእሰያት ኣብ ምፍራይ፣ ብጉልበቶም፣ ብሓሳባቶም ንዝተሓባበሩና ኩላቶም ኣዘዝትን ኣባላትን ብምሉኦም ክነመስግን ንደሊ። ዘላለማዊ ዝኽሪ ንስውኣትና፣ ዓወት ንሓፋሽ። የቐንየልና። ሽክረን አሰይድ ግርማይ በርሄ፣ መስኡል ክርን ገቢል ኤረትርያ። አዜማ ከሊመት ቅዋት በሐር ኤረትርያ ለለአሰምዕ ሌተናል ኮሎኔል ጠዓመ ትኩእ እብ ሕሽመት እንሰር ነዐዝሞ። ፈደል ኮሎኔል። ዝኸበርኩምን ዝኸበርክንን፣ ብመጀመርያ እንቋዕ ናብ ዓመት 2020 ኣብቅዓናን ኣብቅዓኩምን እብል። ሚኒስትሪ ዜና፣ መደብ ቋንቋ ኣገልግሎት ትግረ ናይ ሎሚ ዘበን ምጅማር ሓድሽ ዓመት ምኽንያት ብምግባር፣ ውድድር ሓፈሻዊ ፍልጠት ምስ ኣባላት ሓይሊ ባሕሪ ኤርትራ ከካይድ ምምራጹ፣ ብስም ኣባላት ሓይሊ ባሕርን እዚ ሓይሊ ባሕሪ ኤርትራን ምስጋና ይቕርብ። ንኹሎም ኣጋይሽና ድማ እንቋዕ ደሓን መጻእኩም እብል። ዕላማ ናይ ከምዚ ዝኣመሰለ መደብ ንመንእሰያት ዓቕምታቶም ኣብ ምፍታሽን ፍልጠቶም ኣብ ምስግጋርን ዘለዎ ረብሓ ጥራይ ዘይኮነ፣ ብመልክዕ ውድድር ንመንእሰያትና ናይ ቅዱስ ቅንኢ ውድድር ከም ዝሓድሮም ንምግባርን ፍልጠቶም ንምብራኽ ኣብ ቀጻሊ ንባብ ዘእቱ ኣጋጣሚ ስለ ዝኾነ ክድፈኣሉ ዝግባእ ዕማም እዩ። ዓመተ 2019 ኣብ ሓድሽ ናይ ሰላምን ምሕዝነትን ሃዋህው ኮይና ከም መበገሲ ወይ መንጠሪ ባይታ ናይ 2020ን ክንዩን ንእነሰላስሎም ኩልንትናዊ ህንጻዊ ስራሓትና ኮይና ተሰጋግረና ኣላ። ኣብዚ ዓብዪ ሃገራዊ መደብ እጃም ሓይሊ ባሕሪ ኤርትራ ከም ተልእኾ ሕጂ እውን ካብ ራስ ቄሳር ክሳብ ራስ ዱሜራ ንዘሎ ማያዊ ግዝኣትና ምስ ደሴታቱን ገማግሙን ጸጥትኡ ምውሓስን ባህርያዊ ጸጋታቱ ምዕቃብን እዩ። ነዚ ዓቢ ዕማም ብብቕዓት ንምፍጻም ሓይሊ ባሕሪ ኤርትራ ኣብ ኩሉ መዳያት ዕማማቱ ዕዉት ንምግባር ከም ዝሓለፉ ዓመታት ኣብ 2019 እውን ብቐንዱ ኣብ ምምዕባል ዓቕሚ ሰብ ኣባላቱ ብቐዳምነት ብምስራዕ ዝተፈላለዩ ስልጠናታት ክህብ ጸኒሑን ይቕጽሎ ኣሎን። እቲ ኣብ 2019 ንኣዘዝትን ስታፋትን ኣባላት ሓይሊ ባሕሪ ኤርትራ ንዓመትን መንፈቕን ክህቦ ዝጸንሐ ኮርስ፣ ኣብዛ ንፋነወላ ዘለና ዓመተ 2019 ካብ ማእከል ስልጠና ሓይሊ ባሕሪ ኤርትራ ደንጎሎ ኣመሪቑ ምውጽኡ ድማ ሓደ ኣብነት ናይቲ ዝካየድ መደባት ስልጠናዊ ስራሓት እዩ። ኣባላት ሓይሊ ባሕሪ ኤርትራ ዘርኣይዎ ብቕዓትን ተወፋይነትን ድልውነትን ልምዲ ዓያይነትን ንመጻኢ ናይ ምትግባር ዓቕሚ ኣባላት ሓይሊ ባሕሪ ኣብ ዝለዓለ ደረጃ ምህላዉ ዝምስክር ስለ ዝኾነ፣ በዚ ኣጋጣሚ ሕጂ እውን ከም ትማሊ ተኣምር ንምስራሕ ድልዋት ምህላውና ብርእሰ ተኣማንነት ክንገልጽ ዘለና ኩርዓትን ሓበንን ይስምዓና። ኣብ መወዳእታ፣ ኣብ ዓመተ 2020 ናይ ስራሕ ዓመትን ዓወትን ብልጽግናን ክትኮነልና ብምሉእ ልቢ ንምነ። ዓወት ንሓፋሽ! ዘለኣለማዊ ዝኽርን ክብርን ንሰማእታትና! ሹክረን ሌተናል ኮሎኔል ጣዕመ ትኩእ። ሓይሳም መተንስያትና ክምሰልሁማ መተቅበለት ተለፍዝዮን ኤሪትርያ፣ አዜ ማይ አትረህየት ለትብል ሕላየት እግል ንስማዕቱ ትፈደሎ ፍርቀት። አንጋትረህየት ከሰተ ወማኬ ጋልጣጣ እኮይ ገንሓ ዓዶሃ ዕንታት ተምሳጣጣ እግል ልጥነት ኣክያራ ምንቃብል ኣናጣጣ ሓልፎቱ ማታክል ማታክል ግድም ፋግራ ሕማጣ። መንገትረየት ከሰተ ወማኬ ጋልጣጣ እኮይ ገንሓ ዓዶሃ ዕንታት ተምሳጣጣ እግል ልጥነት ኣክያራ ምንቃብል ኣናጣጣ ሓልፎቱ ማታክል ማታክል ግድም ፋግራ ሕማጣ። ኣማተ ደገቢላ ማከይ ሓልፋ ወድብር ኣፍያታ ተመንከተን መንዓለዮ ይፍፍር ብሻራት ላሰባ ዓለል ዓላ ወሓድር ኣንተላለ መስከቡ ደሌ ዲቦ ወተዓብር ደሌ ዲቦ ወተዓብር። ሕጊ ገቢል ብሸራት ግጥም ሃምደት ግሳተ በልዮታ ግል ዘማን ንግል ታፍን መርባተ ግልትታግም ለሓልፈቶ ትተር መጦር ሓወታ ሸባብና ሰበ ሰባት ወዮም ምን ሖላታ። መንገድ ረየት ከሰት ወማኬ ጋልጣጣ እኮይ ገንሓ ዓዶሃ ዕንታቱ ደምሳጣጣ እግል ልጤት ኣክያራ ምንቃብል ኣናጣጣ ሓልፎቱ መታክል መታክል ግዱፍ ኣግራሕ ማጣ። ኣማደተ ገቢላ ማከይ ሓልፋ ወድብር ኣፍያታተ መንቀተን ምን ዓለዮ ሂብ ሽፍር ብሻራት ላሰባ ዓለል ዓላ ወሓድር ኣንጠላለ መስከቡ ደሌ ዲቦ ወተዓብር ደሌ ዲቦ ወተዓብር። ሕጊ ገቢል ብሰራት ግጥም ሓምዴት እሳተ በልዮታ ግል ዘማን ንግል ታፍን መርባተ ግልትታግም ለሓልፈቶ ትተር መጦር ሓወታ ሸባብና ሰበ ሰባት ወዮም ምን ሖላታ። ተልእኾኻ ፈጽም፣ ኣይትገደስ ብዝተረፉ። ግቡእካ ግበር፣ ኣይትጸባጸብ ብዝተዓንቀፉ። ሰኩም፣ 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 ሰኩም ብጻይ፣ ምስ ሓለፍካ እንድዩ ዕረፍቲ። ግዴኻ ፍጠር፣ ግዴኻ ፍጠር፣ መልክዐኛ ክረምቲ፣ መልክዐኛ ክረምቲ፣ መልክዐኛ ክረምቲ። ግሩም ሰምዑን ኣለኩም ዋላ ክርንቸው ወቅል ሽወያ? ደሓን ኣለኩም? ደሓን ህሌና ኣለና። ህሌና፣ ኮይስ። ለመጃግራይ ኣናቱ ወላ እብራሂም? ሰልፍ ግል እብራሂም ራካካ ቀደም ህዮ ቀነጽኳና። እብራሂም ለመጃግራይ፣ ተማም፣ ክማ ኣቡ ሓሪሽ ለሸርሐዩ፣ ናይ ዮም ዓመት ለመሳበቀት 25 ሰነት ዋይዘት ሌት፣ ሰነት 1994 ዲብ ኣስመራ ዲብ ሲነመት ካፒቶል ኣንበትናሃ። ዲብ ሲነመት ካፒቶል ብዙሕ ኣዳም ክም ይመጽኤና ኣብ ሬድዮ ሙባሽር ልትሓላለፍ ዓላ ለበርናምጅ። መትኣመር ክም ወዴና ሒለት ናይ ራድዮ ዲብ ሰነት 1994 በህለቱ ለሲነመት ኩላ ትመልአት። ከዮም ዓመት ህየ ማሻኣላ ዲብ እሊ ምስል ቅዋት በሐር ወድዩ እሌና። ሓጀት ፍንቲት ለርኤኩሃ ዲብ ቅዋት በሐር ላኪን ቀደም ዲበ በርናምጅ ንአተ ግልጽ ከራ እንደ ንአተ ሰዓት 7 ሰዓት ርኤና ካ ልሳዕ ህለው ኣዳም ይመጻ ንቤልና እንደ ይንአተ በህለቱ። ክም አቴና ለቃዓት እንደ መልአት ጸንሐተና። ከዲብ መዓጅ ቤና ዲባ ቃዓት ክም አቴና ለዲስፕሊን ናይኩም በህለቱ። ክም መሰል ሰኔት ዲብ ለጊስኮ አካነት አደብ ርኤኮ፣ ላኪን አደብ ክም ቅዋት በሐር ይርኤኮኒ እግል ኢበልቱ ከአሰናይኩም። ተማም። ከእብራሂም መሐመድ ኑር ዑስማን፣ አስእለትካ ዱሉይ ሀላ፣ አዘ ለቀድሙ ዲብከ ሱኣል እብ ዐውሉ 100 ናቅፋ። ዳለ፣ ለሱኣል ምስሌን ደጋጋ ክትረአዩ ትቀድር። አትሓጨሮት ከሊመት GPS ሚ በህለት ተ? ናይኩም ሉቀት ተ ጠብዓን እለ። አትሓጨሮት ከሊመት GPS ግሎባል ፖዚሽን ሲስተም ማለት። 100 ናቅፋ ራክብ እላ። ተማም። ግሎባል ፖዚሽን ሲስተም። ዲብ ካልኣይ ሱኣል እግል ንትዓዴ ቱ። ካልኣይ ሱኣል ዐውሉ 150 ናቅፋ። ምን ለሐይሰከ ዓዳት ወላ ታሪክ ሸዕብ ኤሪትርያ ወበርዱ ምስል እሊ GPSኣት ለገይስ። ዓዳት ለሐይስ። ዓዳት። ኮይስ። አነ ለሐሬኩ ሱኣል ትለወዲ። 150 ናቅፋ ቱ፣ አማን አው ሐሰት? አክል ቤን ዴንፉ ለትበህላ ታሪካይ ህጁም ጄሽ ሸዕቢ ተሕሪር ኤሪትርያ፣ መደውሻሽ ናይላ እት ቅብለት ሳሕል ሻፍፍ ለዐላ ውቃው እዝ ቱ። ሱኣል። ሱኣል ምስሌን እንደ ትርእዩ። አማን አው ሐሰት በል። አክል ቤን ዴንፉ ለትበህላ ታሪካይ ህጁም ጄሽ ሸዕቢ ተሕሪር ኤሪትርያ ወመደውሻሽ ናይላ እት ቅብለት ሳሕል ሻፍፍ ለዐላ ውቃው እዝ ቱ። አማን። አማን። ንርአያ ምስል። ለበሊስ ሐሰት። ራትዕ በሊስ መዓላ ናደው፣ ናደው እዝ። ደሓን 100 ናቅፋ ራክብ እሌካ። ናይ 150 ሐልፈተካ ሌት፣ አዘ ዲበ ናይ 200 ክልዓዴካ ቱ። 200 ዲብ ዓዳት ለሐይሰካ ወላ ታሪክ? ዲብ ዓዳት ለሐይስ። ዓዳት ርኩዝ እለ መለይ። ከሕና ግን ናቢ ይንፈተ ኢኮን፣ አዜማ ዓዳት ግን ናበካ ኢኮን። ናይ ዓፍየት ሱኣል ቱ ለቀድሙ ዲብካ ሌኮ ረአዩ። ቲቢ እግል ኩሉ ክፋል ገሮብና ትጸብጥ። 80 ምን ምእት ላኪን እግል ዳሽ ተሓምም። እግል ሸነቢ ተሓምም። እግል ሸነቢ ተሓምም። ራትዕ በሊስ ራክብ እላ። 300 ናቅፋ ባጽሕ ሌካ። አዘ ለቀድሙ ዲብከ ሱኣል 250 ናቅፋ። ከም ባጽሕ ሌካ? ሰለስ። 250 ሓበርከ ዲበ ከም ክትብጻሕ ቱ? 550። 550። ከናይ ዓዳት ግን ኒድያ እግልካ ቱ፣ አዘ 550 ክትብጻሕ። ዓዳት ብል ጠልብላ። ተማም። ረብዐት ሸባባት እት ከም ትትከፈል? ናይ ዓዳት ጠልብ ዐልከ። ረብዐት ሸባባት እት ከም ትትከፈል? ረብዐት ሸባባት እት ክልኤ ትትከፈል። እት ክልኤ ትትከፈል። አኪደት ብከ? ቲጊስ እባ? ንርአያ ምስል? ዲብ ክልኤ ትትከፈል ልብል እላ። ሃ። 550። 550። ለበሊስ ረብዐት ንጋረት እንደ ትወድሕ እግሌ፣ ሐቆ ትርኢ እሌካ። እስር ወጥልቅት ማ ትትበሃል ባለ። ምን ትትበሃል? ረብዐት እስር ወረብዐት ጥልቅት። ረብዐት እስር ወረብዐት ጥልቅት። ጥልቅት ትትበሃል። ተማም። ለረብዐት ንጋረት እግል ኩሎም ሸባባት ናይለ ዐድ ለትከምክም ዲብ ገብእ፣ ረብዐት ድላለት ህዬኒ እት ወቅት ህዳይ ሌጠ ትገብእ። 550 ባጽሕ ሌካ፣ አዘ ናይ 300 ናቅፋ ሱኣል ብከ። ናይ ሚ ልግበእከ? ለጋ ልግባእ? ናይ ታሪክ መስል። ታሪክ መስል። ኮይስ። ለናይ ሰልፍ ጀልበት ቅዋት ሸዕብየት ተሕሪር ኤርትርያ ሚ ትትበሀል? ለናይ ሰልፍ ጀልበት ቅዋት ተሕሪር ኤርትርያ ሽዑላ ትትበሃል። ሽዑላታ ወላ ፋትሕ? እላ ለበልጸ ዲባ 100 ናቕፋ። ለአኑ ፋትሕ ቤሎ እንቱም፣ ወሕና ፋትሕ ቤልና እንቱም ሽዑላ። ኣየ ምነ እንተ ለራትዐት። እላታ። ኮይስ። 300 ሐልፈተካ፣ ዲብ ናይ 350 እግል ኒጊስቱ። ክማ ርኤካ ላኪን ዲብ ዓዳት ብዙሕ ትጨቅጥ ዐልካ። ዲብ እሊ ዲብ ቅዋት በሐር ዲብ ማእካን ሸቄ ሸቁልካ? ቅስም እትሳላት። ቅስም እትሳላት። ምትወዱ ባህለቱ? እትሳላት። ለቅስም ዲቡ ምትሸቁ? ቅስም እትሳላት፣ ናይና ኩሉ እትሳላት ለኸስስ ባህለት። ከሓብራ ሃበና ሽወያ ግን ኣምር ንሓዝ ዘለና። ወላ ክተስእሉና ይትሓዙኒ። ምን ተለፎናት እንደ ኣንባትካ፣ ዲብ ረዋዲ፣ ዲብ ራዳራት፣ ዲብ ኩሉ ለሃላ ቅስም እትሳላት ልትበሃል ባህለቱ ዲቡ ሸቄ። ዲቡ ሸቄ። ሀለው ትብል። ሀለው ይህለው። ሀለው እምብላ። ሀለው ይህለው። ተማም። ናይ ኣኽር ሰዋል ካቱ 350 ናቕፋ። ከምስል ባሕርያ ለትጻበጥ ኒደያ ወል ምስል እትሳላት? ሰና ዓላ ክምሰሉ ምንገቢ። ሰና ዓላ። እጃዘት ዲብ ከም ገይሶ? እጃዘት ክማ ሸቆልናቱ፣ ኣውለውየት ግላ ሸቆል ንሃይብ። ወሓቆ ሸቆል ሻብሃ ሓቆሁ ንገይስ ባለት። خلاص፣ ናይ ባሕርያ ግን ኒደያ ዝበገለ ሰዋል። ኮይስ በቃ። تفضل፣ ምስሌ ረኣይ ለሰዋልካ። ዲብ መርከብ ቀይሕ ወኣኽደር ሓባር ህለው፣ ኣይ ምኖም ድማን ወኣይ ምኖም ድገለብ ገብኦ? ምስል እትሳላት ዕላቀት በላ። ዲብ መርከብ ለሀላ ቀይሕ ወኣኽደር ሓባር፣ ኣኽደር እብ እንክር ድማን ገብእ ዲብ ሀላ፣ ቀይሕ ህዬ እብ እንክር ድገለብ ቱ ለገብእ። ኣኽደር ድማን ወቀይሕ ህዬ ድገለብ ገብኦ። 350፣ መብሩክ። ደሓን እንታ ይኸሰርካኒ። ገሌታ ይራክብ እሌካ። ምሽክለት ለብየ ደሓን። ከም ረገብካ 650 ቱ? ጃምዒ እሌኮ እንደ ትገሴኮ ገለጅሞ። 550 ዐለትካ ወ350 ወስክ ዲባ፣ ማሻአላ፣ ማ ከስራን። ከስባን እሌካ። ምሽክለት ለብየ። ከፈ ዐላ ለአስእለት ወለመሳበቀት? ከፈ ዐላ? ተማም ዐላ፣ ላኪን ካሊ በክት ግል ዐለ ዐለት እግሉ። እምበላ ሕርያን፣ ክምላ ናይላ ከራላ ጀልበት ለዐለት፣ ሽወ ካልኣይ በክት ግል ዐለ ዐለት እግሉ። ካልኣይ በክት፣ ክም ሕርያን በህለቱ። እምበለ ናይ ሕርያን ቹዝ ሐቆ ይገብአ፣ ካልኣይ በክት ሽዑላ ልቤላ ሐቆ ሃማ ወጃረብኮ፣ ላኪን ለበሊስ ብሐቴ አክረራ ምን የባለት። ይወሰካን እምበል ሽዑላ ምን ወስክ ወሀብናካ። ዐላ ኩል ሓል አልፍ መብሩክ። ሹክረን እብራሂም መሐመድ ኑር ዑስማን። እትሙም እሌካ። ሹክረን። ሹክረን፣ ሹክረን። ዲብ ካልኣይ መጃግራይ እግል ንትዓዴቱ ጣህር ዑስማን እብራሂም። ትፈደል ጣህር ዑስማን። ለሚክሮፎን ግሩም ጽበጡ ጣህር። አሰናይ ደሓን መጸካ። ሰናይ ደሓን ጸንሐኩም። ተማም፣ ቅርብ በል ዲባ። ኣይዋ። አሰናይ ደሓን ጸንሐኩም፣ መጻኩም። መጻኩም ወጸንሐኩም። እንቱም አሰናይ ደሓን ጸንሐኩና። እላ እስኔና። ኮይስ ጣህር። ከም ዋዲ ሌካ እንሰር ዲብ ባሕርያ? 3 ሰነት ዋዲ ሌኮ። አ? 3 ሰነት ዋዲ ሌኮ። ኣሃ፣ 3 ሰዓት ለቤላ ምሰሌና ነ። 3 ሰነት። ከም ዙርያ እንታ? 30 ዙርያ ኣነ። 30። ዲብ ምን ሸጋዘ? ቤት ዕዮ። ቤት ዕዮ። ሕበር በሮ ወዴካ ኣርትዓ። ኣይዋ፣ ቤት ዕዮ እንዳ ኤሌክትሪክ ሸገ ባለቱ። ኣይዋ፣ ተማም። ንኣንብት ወላ ሽወያ ንተሃጀክ? ንኣንብት ለሓይስ። ኮይስ። ንኣንብት። ኣወላይ ሰዋልካ፣ ዲብ ኣኽር ሕዱድ ቅብለት በሐርና ለትትረከብ ጀዚረት ምን ትትበሃል? ሰዋል በሲጥ ቱ፣ ስልኩም ነገር። ድፍኒት ትትበሃል። መን ልቡላ? ድፍኒት። ድፍኒት። ኣየ። ባጽሓ እንታ? ላላ፣ ባዜ ባጽሓ ያናን። ባዜ ክትብጽሓ ቱ። እብ ከፈ ኣመርካ? ኣይዋ፣ ዲብ ክታብ ፈተሽኮ ዲቡ ረከብክዋ ባለት። ዲቡ ረከብካ? ኣየ። ላ፣ ሙተኣክድ እንታ ላኪን ህታታ? ህታታ ብላና ላኪን። ጀዚረት ድፍኒን ትትበሃል። ራትዕ በሊስ ራክብ እሌካ። ለሱኣል ትርእዩ፣ ለበሊስ ትርእዩ ኢለኩም ዲኮን ኣናማ ኣጊድ ሓልፍ ኣለኩ። ዓላ ኩል ሓል ራትዕ በሊስ ራክብ ኣለካ 100 ናቕፋ። ካልኣይ ሱኣል 150 ናቕፋ። ኣማን ኣው ሓሰት። ለበዝሐ በህለት ሰለስ ወራራት ደርግ ለገብአ እተ ሰነት፣ ሰነት 1979ታ። ኣማን ኣው ሓሰት። ኣማን። ኣማን። ሰነት 1979። መሰለን ለወራራት ትዘከሩ ወላ ዲበ በሊስ ኒጊስ ጠዋሊ? ዲበ በሊስ ኒጊስ። ኮይስ። ራትዕ በሊስ ራክብ ኣላ። ለወራራት ሳልሳይ፣ ራብዓይ ወሓምሳይ ወራራት ቱ። ሳልሳይ ሱኣል። 200 ናቕፋ። ምን ሕሙም እት ሕያይ እብ ሐናኒት ለልዓዱ ዝከር። ሕርያን ግል ሀበካ ቱ። ሀበካ ወላ ትበልስ? ኣይዋ፣ ደሓን ሀበኒ። ሀበካ። ኮይስ። ጥጋዕ ኣው ማላርየት፣ ዐበቅ፣ ገድዓ፣ ላ ኒፎ፣ ቺኩንግያ በህለት ከርፈስ፣ ያብሶ፣ ሓ ሓዝ ዳንግ በህለት ዌልካም ወጥጋዕ። ኣይዋ፣ በሊስ መላርየት በህለት። ኣየ ምነም? ሃ፣ ላ፣ ሓ። ሃ በህለት። ሃ። ኣይዋ። ጥጋዕ፣ መላርየት፣ ዐበቅ፣ ገድዓ። እብ ላይላ ለሓልፍ በህለቱ እብ ባዑደት። ኣያ። መላርየት ሃ በሊስ። ለሱኣል ግሩም ፈሀምካሁ ምሽ? ኣይዋ፣ ፍህመ ኣለኩ። ፍህሙ ኣለካ? ኣይዋ። ከለ በሊስ ከንርኣያ? ለበሊስ ሃ ኢኮኒ፣ ሓ ቱ። ሓዝ ዳንግ፣ ዌልካም፣ ጥጋዕ፣ መላርየት፣ ቺኩንግያ፣ ከርፈስ። እለን ኩለን እብ ሐናኒት ለመጽእ ሕማማት ቱ በህለት ቱ። ለሱኣል ይረከዝከ ዲቡኒ ሽወያ። ምን ትረክዝ ዲቡ ካን ኮይስ። ተማም። ሳልሳይ፣ ዲብ ራብዓይ ሱኣል ንትዓደ ኣለና። 250። ልብ ክረ። እግል ሰልፍ መደት ምስል ወድ አልማንያ ላቱ ፕሮፌሰር ኢኖ ሊትማን እንደ ትሳዳ፣ ዲብ ሕላይ ወአድጋማት ትግራይት በሐስ እንደ ወዳ፣ እብ ሕሩፋት ትግራይት ለከትበ ኤሪትሪ መን ልትበህል? አብሽርካ፣ ልብ እንደ ከሬካ፣ ልብ ክረ እብለካ ለህሌኮ፣ ሙምክን ለበሊስ ዲባ ሱኣልማ ለሀለ መስለኒ። እግል ሰልፍ መደት ምስል ወድ አልማንያ ላቱ ፕሮፌሰር ኢኖ ሊትማን እንደ ትሳዳ፣ ዲብ ሕላይ ወአድጋማት ትግራይት በሐስ እንደ ወዳ፣ እብ ሕሩፋት ትግራይት ለከትበ ኤሪትሪ ምን ልትበህል? ሃ፣ ንዓድያ። ዲብ ጀማዓትካ ንሓልፋ። ሃቦም እታ 100 ናቕፋ ለሰለስ ደሓን ናይካ ታ፣ 250 ናይካ ታ። ለ100 ላኪን ዲቦም ግን ንክረያ። ቲጊስ? ቲጊስ ቤላ። ኮይስ። 100 ናቕፋ ተላ። 50 ንብል ንዓና፣ ላኪን ኣዘ ናይ ዮም ናይ ባሕርያ ፍንቲት ወሂዳም ኣለና። 100። መክሮፎን፣ ዓብዱ ዑስማን። ኮይስ፣ ብላ ብግለ። ኣወል ዋሕድ እደዩ ራፍዕ ቱ። ሽወያ ቅርብ በል፣ ካሜራት ግል ሰውሩካ። ስሜትካ? ስሜቼ መሐመድ ኑር። ነዓም። መሐመድ ኑር መሐሙድ አሰናይ። መርሐባ ብካ። ናፍዕ ዕትማን። ናፍዕ ቱ ወላ ነፋዕ? ናፋዕ ዕትማን። ስሜት ኣብዕብ ተኣምራ? ናፋዕ ዕትማን። ነፋዕ ዕትማን ዕጄል። ዕጄል 100፣ ዕትማን። 100። ሙምክን ሐቆ ዋሰልካ ካልኣይት 100ማ ግን ንሕሰባ እግልካ ቱ። ከስሜትካ ስጁላማ ኣለዉ። ስሜት ሰጁል ሐር ዲብ ኣኽር ለ100 ክንሃበካ ቱ። ኮይስ። ጣህር፣ ኣለካ ምስሌ? ኣይዋ፣ ኣለኮ። ለተለ ስዋልካ ዓውሉ 300 ናቕፋ ቱ። ዲብ ሚ ትትሓሰር እንተ፣ ሚ ትፈተ፣ ርያደት ወላ ዓዳት ወላ ዓፍየት? ዓፍየት ሸበሃን፣ ዓፍየት። ዓፍየት ብካ? ደሓን ብየ ዓፍየት። عشان كده ብዙሕ ይትሓሰርካን፣ عفوي እንተ ማሻአላ። ማ ንኡሽ እለካ ሸባብ እንተ። ለተለ ስዋልካ እሊቱ። ኢጣልያ እት ሰነት ከም ቱ ኤርትርያ ሐንተ እስትዕማራ ክምሰል አቴታ ለአወጀት? ሰህል፣ ሰህል ስዋል ቱ። 300 ናቕፋ። እንዳ ሓሰብካ ብለስ ዲቡ። ኢጣልያ እት ሰነት ከም ቱ ኤርትርያ ሐንተ እስትዕማራ ክምሰል አቴት ለአወጀት? ሰነት 1900፣ ክርንካ ውቅል ኣብላ። ሰነት 1900፣ 1965። ሰነት 1965። ላ፣ ኢኮኒ። ንዓድያ? ወላ ጀርብ። ግሊ ጀርብ እታቱ። ጀርብ። ኣብሽርካ። ሰነት 1900 ወ 1900፣ አው 800 ግል ግባእ ቀድር፣ አው 900 ግል ግባእ ቀድር። 1899። 1899። ኢኮኒ። 1911። 1911። ምን ሰነት 1800 ዲብ ሰነት 1911 ተዓዴካ። ኣምራ ይህሌካን በህለቱ። ሓልፋ? ክምሰሎ ሓይስ። ክምሰሎ ሓይስ። 100 ናቕፋ። ኮይስ፣ ዓብዱ፣ እንደ ትርአ ኖስካ ሀብ። ስምዮ እድሪስ እስማዒል ትበሃል፣ ወላ ሰነት 1890። እድሪስ እስማዒል፣ ታሸገ። ኣና ቤት ዕዮ። 1890። እቲ 1 ጃንዋሪ 1890 ራትዕ በሊስ፣ 100 ራክብ ሌካ። ናይ ኣኽር ሱኣል ምስል ባሕርያ ለልትጻበት ትባለት። ኮይስ? ቆሪና በሐር እግል ነኣምር ለንትነፈዕ እቡ መትሻቂ ሚ ልትበሀል? ቆሪና በሐር እግል ነኣምር ለንትነፈዕ እቡ መትሻቂ ሚ ልትበሀል? ምስልኩም ለገይስ ቱ እሊ። ናይኩም ዳር ሳሙን ትምሽ? ኣይዋ፣ ዳር ሳሜና። ቆሪና በሐር ልትነፈዕ እቡ መትሻቂ ኢኮ ሳውንደር ልበሀል። ሚ ልቡሉ? ኢኮ ሳውንደር። ግሩም ኣርትዓ። ኢኮ ሳውንደር። ራትዕ በሊስ ራክብላ 350። ኤኮ ሳውንድ ልትበሃል። ወስከካ ወላ ከፌካ? ከፌኒ በል። ከፌካ። ሹክረን ጣህር፣ ኣስእለትካ ኣትሙም ህሌካ። ሹክረን። ለተለ መጃግራይ እብራሂም መሐመድ ኣድም እስማዒል። ወላ ዲበ ሱረት ዶል ትርእዩ ናይ ኣማን ዐስከሪ ቱ። ከፎ ገንሐና ለትርእዉ ሌኩም እብራሂም። ወብል ሻዕር ቱ፣ ፈናን ቱ ከማን። ናንብት። ካለ ሚክሮፎን ግሩም ጽበጡ። ወብጥረትካ ናይ ዐስከሪ ውደያ። ዐስከሪ ኢልዳነን ንመስለኒ። ትክ ልብል ከና ምሽ። ሹክረን። እብራሂም፣ ዲብ ምን ሌካ ሽቁል? ሚክሮፎን። ነጃረት ሽቅል እየ። ውድ ወርክ። ነጃረት። ውድ ወርክ፣ ነጃረት። እሊ እንታ ሸቂካ ማዕና? ፍዕለን። እንታ ሸቂካ? እዴካ ተላ? ብተእኪድ። ወዲባ ትበጥር ሌካ? ወእንሻላ ትትዓወት። እንሻላ። እንሻላ። የላ ነአነብት ሌና። ለአወላይ አስእለት ክመ ልሙድ ናይ 100 ናቅፋ ቱ። ኮይስ። ተማም። ኦሮት በሓሪ እንተ በህለቱ፣ አንከር እንደ ኢለክፍ ዲብ ሕሳብ እግል ለአትየን ለቡ ንቃጥ ስመ። ሐቴ። ሐቴ። አሰልፍ፣ ላዝም እትጃህ ናይ ወልወል ግለ አምር ሀላ እግሉ። ዳይሬክሽን ማለቱ። ካሊእ ቆሪነ ናየ ማይ ግለ አምሩ ሀላ። ለበሐር ኖሰ ምልእት ህሌት፣ ምልእት ይህሌት፣ እት ወግም ግሊደ ሀላ እግሉ። ምልእት ህሌት ሚ ህሌት? ኣይዋ። ተማም። ምልኢነ ናይ ማይ በሉት፣ ናይ ባሕር። ኣይዋ፣ እብ ምልኣ ምሮቱ። እብ ምልኣ ምሮ። ዴውላ ኣተ እግሩ ገለ ከፎ። ከፎ ሀላ እግሉ መሻቀይ ቡ። መሻቀይ ቡ። እሊ እኮ ሳውንደር እምብሎ አና ክምሰልሁቱ። ካሊእ ለምድር ለአንከር ልክረቱ ከማን ጽኑዕቱ ወላ ትኩምቱ እግል አንከር ልጽበጥ ቀድር ወላ ይቀድር እሊ ወጉም መሆን። እስከ ንርአየን ለዛክረን ሌካ። እትጃህ ውልዋል እግል ለአምር ቡ፣ ቆሪና በሐር፣ ኑዕ አው ጅንስ ምድር፣ መልእ በሐር፣ አምዋጅ፣ ካረንት ለትቡሉ፣ ወብዕድ እግል ለአምር ቡ፣ ራትዕ በሊስ ራክብላ። ዲበ ካልኣይ ሱኣል እግል ንትዓዴቱ፣ 150 ናቕፋ። አማን አው ሐሰት በል። ሃዲ እንታ? ኣይዋ፣ ኣብ ዕያል ኣነ። ደሓን፣ ለሱኣል ገለ ብለሱካቱ እንተ ትርእዩ። የስ ቤለ፣ ኣብ ዕያል ኣነ ቤለ፣ ካዲባ ሱኣል ርኩዝ እላ። ምስላ ሱኣል ለልጻበጥ ቱ ልጠበብ። ፎሊክ አሲድ ወላዲት ሰለስ ወርሕ ቀደም ዕምስናሃ እግል ተአንብቱ ባ። ሰለስ ወርሕ። ቀደም ዕምስናሃ እግል ተአንብቱ ባ። ለፎሊክ አሲድ ለልትበሃል ሐቆመ ውላድ ሐስባ ምሌኩም ቀደም ሰለስ ወርሕ እግል ትንስኡ ባ። አማን አው ሐሰት? ሐሰት። አኪደት? ከም ዓምሰት ትንስኡ ባ። ሐቆ ዓምሰት ከም ኣመረት ትንስኡ ኣላ እግለ። ሐቆ ዓምሰት። እንተ ይትዓምስ ይትነስኡ። ሐቆ በርናምጅ ባ ግታ፣ እንተ በርናምጅ ብካ ግታ ዓምሳ። ኣነ ይሰአልኩ ኣነ ወስ ነሲ እኮ ብላይ ኣነ። ከም ዓምሳ ያነሳው። መስል ይቻላል ኣነ። ለሱኣል ለበሊስ ደሓን ንርአዩ። ለበሊስ ብጃቻ ናቱ ኢኮን ንብል። ያው። ንክረያ እምር ተላኪንላ። እቱ ሐሰት ቤላ። ዲብኩም ሐቆ ከሬና ማዕሩፋ። አማን። ለሰበብ ህዬ ሚቱ፣ ጅናሃ ምን አከይ መማኒት፣ ዐጽም፣ መቅደድ፣ ሐገን ወብዕድ ምስክና ናይ ዓሳብ እግል ልድሐን። ከደሩሪቱ እሎም ለአባዘ ለተሀዱ ቀደም ውላደት ሰለስ ወርሕ ፎሊክ አሲድ እግል ልንስአ በን በህለቱ እማን። ህሌና ምስል? ህሌና። ዲብ ናይ ከም ዐዴካ? ዲብ ከም? አብዝሐካ? ናይ ከም ዐለ ለሱኣልካ ለአወላይ? አወላይ ናይ 100 ዐለ። ግራሁ? ናይ 200። 200። አዘ ዲብ 250 ኒጊስ? እኒደ ከላስ። ተማም። እት ወቅት ህዳይ መርዓት ምን ዐድ እማ ዐድ ዐሙሃ ዶል ተአቴ እግል ትስተ ለልትበሀል ማል ስተያት ልትበሀል። ምን እናስ እግል ኢትፍገር አውመ እግል ኢትህረብ ለልትሀየብ ህያብ ህዬ ሚ ልትበሀል? ምን እናስ እግል ኢትፍገር? አያ። አው እግል ኢትፍረር? አው እግል ኢትህረብ ለልትሀየብ ህያብ ህዬ ሚ ልትበሀል? ስከባት። ስከባት። አኪድ። እባ ሕሰባ እግልካ፣ 250 ናቕፋታ። ስከባት ትበሀል መስለኒ። ቀደም ከም ሰነት ሀዴካ? አነ? ከም ሰነት? አነ ከረ ስከባት ወስተያት ብልያ። ብላይ፣ እምበል ስከባት? እምበል ስከባት። እምበል ስከባት አቴካ? ያ ጀማዓ፣ ስከባት ምን ለሰምዑ ለኩም? ስተያት ትብለኒ እምበር ስከባት ይሓዘተኒ። ብላይ። ስተያት ላኪን አስቴክዋ። ካዘ በስከባት ንሕሰባ። እባ ሕሰባ። ቲጊስ? ራትዕ በሊስ ራክብላ ስከባት። ላላ ጅሩባቱ ምን ይጀርበ ወይ አመረያን ጠብዓን። ኮይስ፣ 300 ናቕፋ ዘለተለ ሱኣልካ። 33 ጥያረት አባይ ለነደያ እተ ዐመልየት ኮማንዶ ጀበት ሸዕብየት ሚ ዶል ዐለት? ዐመልየት ኮማንዶ ሚ ዶል ዐለት? ሰነት 1984። ሰነት 1984። ራትዕ በሊስ ራክብላ። يوم 21 مايو سنة 1984 ዲብ መከረይ ጣይራት አስመራ ለዐለት ዐመልየት ተበህለቱ። ከም ሰዋል ታርፍ ካላ? ህሌከ ምስሌ ወላ? ሌከ። ናይ ከምቱ ለአዘ ረከብካ ጃእዘት? ለአዘ ሀብኮካ ጃእዘት ናይ ከምታ? ናይ 300። ናይ 300። ኣኽር ሰዋልካ ቱ 350። ኮይስ። ዲብ በሐር አዳም ታርቅ ክምሰል ሀላ እግል ሐበሮት እበያ መንዴረት እሻረት ንትነፋዕ። ዲብ በሐር አዳም ታርቅ ክም ሀላ እግል ሐበሮት እበያ መንዴረት እሻረት ንትነፋዕ። አዳም ሐቆ ተርቃ ኦስካር ዓይነት መንዴረት ና። ማ ዓይነት? ኦስካር። ኦስካር ዓይነት? ክምሰላታ? ታታ። ታታ። ራትዕ በሊስ ራክብ ህሌከ። ዲበ ዐባይ ደሓን እንታ። ሰላዲ ዶል ትውሕድ ዲብከ ይትበልስ ዲቡኒ። ዐባይ ላኪን ይትሓልፉኒ። 350 ራክብ ህሌከ። ወስከከ ወላ ከፌከ? ወስከኒ። ሐተ ጀርበን። ናይ 200 ናቕፋ ተዓዴካ ቤለውኒ። ኣይዋ፣ ከእግልሚ ተስእሉና ምን በድሪ። ሕነ ንትሃጀክ ህሌና ምስሉ ይረኤናኒ፣ ላኪን በልሰውና አጊድ። ወስከኒ ቤልከ ቡ ተሐምስ ሰኣል ሌጠ ሰበት ሰኣልኮካ። ተማም፣ 200 ናቕፋ። ህታማ ተሓብር ሌት፣ ትርእዋ ይህሌኩም። በና ጸላም ሌት ኩል። ሐር ናቅብልቱ? ኣይዋ። 200 ናቕፋ። ክናቅብል ዲባቱ። እት ሰነት 1977 ወ78 ዲብላ መሪር ሐርብ ተሕሪር ባጽዕ ለአስተሽሀደት ሙናድለት ሱሕፍየት መን ትትበሃል? ሕርያን ብካ? ሕርያን ብካ? ሀ ሩት ስምኦን፣ ለ አማይር አድሓና፣ ሐ ፍረወይኒ ተስፋይ። ለአስተሽሀደት። ሩት ስምኦን። ኢኮኒ። ምን ክልኤ አዜ ለፍርሰት እግልኩም ግናባቱ አዜ 100 ናቕፋ። ዓብዱ እንተ ታሂብ። ኣይዋ፣ ለድማንካ ለህለው እሎም ይሃብካሆም፣ ንክልኤ መረት እግል እሎም ሌጠ ሃብካ። ኣይዋ፣ ቅንጽ በል ሸወያ፣ ንስማዓካ። ስሜትካ? ስሜቼ ሃይለ ብርሃል ትበሃል። ተማም። ሐ ፍሮይኒ ተስፋይ። ሐ ፍሮይኒ ተስፋይ። 100። 100። ሹክረን እትሙም ሌካ። እሺ፣ ዓፉ። እብራሂም። ከለአወላይት መርሐለት ኩሉ አስእለት ሌጣ እግል ኢልግባእ ዲብላ እግል ንዓርፍቱ። ግራሁ ለታርፍ ሀላ ሰለስ ሰለስ አስእለት እግል ንቀድምቱ። ሹክረን አቡ ሓጅ። ታርፈት ምንካ አለቡን ራትዕ በሊስ ራክብ ህለ። አዘ ከም ተሀዩባ ያሁ ሰለስ ሰኒ ተሀዩባ እንግሊሽ መሲላ እታ ሽምኪ። ራትዕ በሊስ ራክበት ህሌት። 350 መብሩክ። እብ ሕሩፋት ትግራይት ለከትበ ኤሪትሪ መን ልትበሀል? ናፍዕ ቱ ወላ ነፋዕ? ናፋዕ ዕትማን። ስሜት አብዕብ ተአምራ? ናፋዕ ዕትማን። ነፋዕ ዕትማን ዕጄል። ዕጄል 100፣ ዕትማን። 100።